ཡ་ཇུ་ལེ། དེ་ནས་དེ་རིང་ང་ཞ་ཁེ་ན་ལྡི་ལི་ཡ་ཨིན་ལེ། ལྡི་ལི་ཡ་ཁེ་ན་གར་ཨིན་ཞུ་ན་ར་ཡ་པི་ཐོ་ར་ཀི་ལེ་ནང་ཁུ་ཨ་ཨིན། ཨི་སང་ཨི་ཡོ་ཁེ་ན་སྔན་མེ་ཏུས་སི་ཁེ་ན་ར་ཡ་པི་ཐོ་ར་ཀི་ལ་ཞུ་ཨ་ནོག། ཨི་ཡོ་ཁེ་ན་ར་ཡ་པི་ཐོ་ར་ཀལ་ཅར་རལ་སེན་ཊར་ཨིན་ནོག། ཨི་ནང་ཁུ་ཨ་དེ་ནས་སངས་རྒྱས་ཤཱཀྱ་ཐུབ་པའི་རིང་བསྲེལ་བཞུགས་འདུག་ཨིན་ན་ལེ། ང་ཏང་དད་གུས་པ་ནང་པ་ཨིན་འགྲོ་ནང་པ་མེན་ཁན་ཨིན་འགྲོ་སུ་སངས་རྒྱས་ལ་དད་པ་ཡོད། དེ་གུན་ཚང་མའི་ཕི་ཡ་ཁེ་ན་ཨིན་ན་སངས་རྒྱས་སི་རིང་བསྲེལ་གཟིགས་ར་ཕུལ་ལེ་འདུག། ང་ཏང་ཚང་མ་སྐྱོད་དགོས་ཤེས་འདུག། ཨི་ཡོ་ཁེ་ན་ཟླ་དྲུག་གི་ཕི་ཡ་ཕེ་སེ་ཨིན་ཀྱག་ཁོང་ཡང་ང་ཏང་ཇུ་ལའི་ཚག་པ་མེ་ནེ་མེད་ཀྱག། དེ་སྟིང་ན་ཨི་ཡོ་ཐེན་ཅན་ཨིན་ཀྱག། ང་ཏང་ཚང་མ་ཐུར་གྱུར་འདི་ནོག། སངས་རྒྱས་ཁེ་ན་རྒྱལ་པོ་ས་དོ་ད་ནི་ཁེ་ན་ཕྲུ་གུ་ཨིན་ཀྱག། ཁོང་སྲས་ཨིན་ཀྱག། ཁོང་ཁེ་ན་ཀ་པི་ལ་ཝ་སྟུ་ཡ་ཁེ་ན་ལྟམས་ས་ནོག་ལུམ་བི་ནི་ཡ། ཡང་དེ་ཁོ་རི་ཇ་ག་ཅིག་ཅིག་མིང་ཡ་ཁེ་ན་པི་པ་ར་ཧ་ཝ་ཞུས་ཀྱག། ཕྱི་ལོ་1989འི་ནང་ང་ཏང་བྲི་ཊིཤ་ཡང་ན་ཨང་རེས་པ་ཨིན་ཇི་ནི་ཡར་ཞིག་དེ་ནས་ར་ཡ་པི་པ་ར་ཁེ་ན་རྐོ་བ་མཛད་ཀྱག། ས་མང་པོ་རྐོས་པ། དེ་ནང་ཁུག་ན་དེ་ནས་སྒམ་ཅིག་ཆེན་མོ་བིང་ཀྱག། དེ་སྒམ་བིང་ན་དེ་ནས་ཁེ་ན་སངས་རྒྱས་སི་རིང་བསྲེལ་མང་པོ་བིང་ཀྱག། ད་དེ་སངས་རྒྱས་སི་རིང་བསྲེལ་པོ་ག་ན་ཡོང་ཀྱག་ཟེར་ན་སངས་རྒྱས་ཀུ་ཤི་ན་ག་ལ་དགོངས་པ་རྫོགས་སེ་སྟིང་ན་དེ་ནས་སངས་རྒྱས་སི་རིང་བསྲེལ་ཚང་མ་ཁེ་ན་ང་ཐོབ་ཅེས་སི་འོས་པན་ང་ཐོབ་ཅེས་སི་འོས་པན་ང་ཐོབ་ཅེས་སི་འོས་པན་ཟེར་ནི་རྒྱལ་པོ་བརྒྱད་ཙེག་དེ་ནས་ཁེ་དེ་ལ་འཛིང་མོ་ཙོགས་སོང་ཀྱག། དེ་ཀ་དྲོ་ན་ཟེར་ཁན་ནི་ཁེ་ན་དེ་ནས་བྲ་མན་ཅིག་མ་མི་མཁས་པ་ཞིག་ན་ཡང་ང་ཅན་ཅིག་ཡོད་སུ་ཀྱག། དེ་ནས་ཁོང་རྒྱལ་པོ་ཚང་མ་ལ་ཉེ་ཞ་ཚང་མ་འཛིང་མོ་མ་བཏང་། འཛིང་མོ་ཅོས་སེ་ང་འདྲ་འདྲ་ཅོས་སེ་དགོས་སེ་ཅན་ཞུས་སེ་སངས་རྒྱས་སི་རིང་བསྲེལ་ཚང་མ་བསྡུམས་སེ་དེ་བོ་ལ་པོ་བརྒྱད་ཕུལ་ཏེ་དེ་ནས་རྒྱལ་པོ་བརྒྱད་ལ་དགོས་སེ་སལ་ཀྱག། འོ་དེ་བརྒྱད་པོའི་ནང་ད་ང་ཏང་དཔེར་ན་མ་ག་དྷའི་རྒྱལ་པོ་ཨ་ཇ་ར་ཤ་ཏྲུ། རྒྱ་ནག་ཙོགས་ལ་ཁེ་ན་ང་ཏང་ཁེ་ན་མུ་ལེ་རྒྱལ་པོ་ཀུ་ཤི་ན་གར། རྒྱ་ནག་ཙོགས་ལ་ས་ཀི་ཡན་རྒྱལ་པོ་ག་སངས་རྒྱས་སི་རྒྱུད་དི་རྒྱལ་པོ་ཨིན། ཀ་པི་ལ་ཝ་སྟུ་ན་ཡོང་སེ་ཡོད་ཀྱག། ཡ་རྒྱ་ནག་ཙོགས་ལ་ཁེ་ན་ང་ཏང་དག་ས་ཝེ་ཤ་ལི་ན་ཁེ་ན་ལ་ཆི་བི་རྒྱལ་པོ་ཡོད་ཀྱག། དེ་རྒྱལ་པོ་ཚང་མ་ལ་འདྲ་འདྲ་ཅོས་སེ་དགོས་སེ་སལ་ལེ་ནང་དེ་ཁག་ཅིག་ཅིག་པོ་ཀ་པི་ལ་ཝ་སྟུ་བ་ཁྱོང་བ་ཟ་ཀྱག། ཀ་པི་ལ་ཝ་སྟུ་བ་ཁྱོང་སེ་སྟིང་ན་དེ་ལས་པི་པ་ར་ཧ་ཝ་ག་རུ་ཁེ་ན་བུ་དིསྟ་མོ་ན་སི་ཊི་ང་ཏང་ནང་པའི་དགེ་སློང་བཞུགས་སེ་ཁེ་ན་གནས་ཤིག་ཡོད་ཀྱག། དེ་གནས་པའི་ཀ་མཆོད་རྟེན་ཅིག་བཞེངས་སེ་མཆོད་རྟེན་ནི་ནང་ཁུ་བ་ཨི་རིང་བསྲེལ་ཚང་མ་ཁེ་ན་རྒྱལ་པོ་གུན་ནི་སྦས་སེ་བོར་ར་ཛད་ཀྱག། སྐྱོད་པ་སྟིང་ན་ཁེ་ན་དག་ས་ཕྱི་ལོ་1800 སོ་རི་ཕྱི་ལོ་1889འི་ནང་དེ་ནས་ཨང་རེས་པ་དེ་ནས་ཨིན་ཇི་ནི་ཡར་ཁོང་གི་མིང་ང་ཁེ་ན་ཌབ་ལིའུ་སི་པེ་པེ་ཟེར་ཀྱག། ཁོང་གིས་ཁེ་ན་ཨིན་ན་སངས་རྒྱས་སི་སྔན་མེ་སངས་རྒྱས་ནང་འབྲེལ་ཁན་ནི་ཁེ་ན་མ་ཅ་ལག་མ་མང་པོ་ཡོད་ཐིག་འདུག་ཟེར། ཁོང་རྐོ་བ་ཛད་ཀྱག། ཨར་ཀི་ལོ་ཇི་ཀལ་ཨེགས་ཀེ་ཝེ་ཊིང་རྐོ་བ་ཛད་པ་དེ་སྟིང་དེ་མཆོད་རྟེན་ཡོད། དེ་ནས་མཆོད་རྟེན་ནི་ནང་ཁུ་བ་ཁེ་ན་རྡོའི་སྒམ་མ་ཆེན་མེ་སྒམ་མི་ནང་ཁུ་བ་དེ་ནས་ཀེས་ཀེ་ཊ་ཡོད་སེ་ང་ཏང་ལྷུག་རྩེ་ཙོགས་ཆུང་ངུན་ཆུང་ངུན་ལྔ་བིང་ཀྱག། དེ་ལྷུག་རྩེ་ལྔ་ཀའི་ནང་དེ་ནས་ཁེ་ན་སངས་རྒྱས་སི་རིང་བསྲེལ་སངས་རྒྱས་སི་སྐུ་རུས་ནང་དོ་མ་ཚད་པའི་ཡ། དེ་ཙ་ན་ཁེ་ན་སངས་རྒྱས་སི་དུས་ལ་ཁེ་ན་ཀ་པི་ལ་ཝ་སྟུའི་རྒྱལ་པོ་ནང་འབྲེལ་ཁན་ནི་དེ་ནས་ཁེ་ན་མ་ཅ་ལག་མ་མང་པོ་བིང་ཀྱག། དེ་འཕྲོ་བ་ཁེ་ན་གསེར་དངུལ་གཡུ་བྱུ་རུ་མུ་ཏིག་དེ་ཟུག་ཅོ་བ་ཛད་ཁན་ནི་དེ་ནས་ཁེ་ན་ང་ཏང་རྒྱན་ཆ་ཙོགས་མེན་ཏོག་ཙོགས་དེ་ཟུག་མ་མང་པོ་བིང་ཀྱག། སྐྱོད་པ་ཚང་ན་ཌབ་ལིའུ་སི་པེ་ནེ་ཁེ་ན་དེ་ཙ་ན་དེ་ལ་བིང་ཁན་ནི་དེ་ནི་ང་ཏང་ཙམ་ཞིག་གི་སངས་རྒྱས་སི་རིང་བསྲེལ་ཡོད། དེ་བོ་ལ་པོ་ལྔ་ཅོ་བ་ཛད་ཀྱག། པོ་ཅིག་ཅིག་ཁེ་ན་ཐའི་ལེན་ནི་རྒྱལ་པོ་ཨ་ཁེ་ན་ཁོང་ཕྱག་འབུལ་ལ་ཕུལ་ཀྱག། པོ་ཅིག་ཅིག་འབར་མའི་ཡུལ་ལ་ཕྱག་འབུལ་ལ་ཕུལ་ལ་ཛད་ཀྱག། པོ་ཅིག་ཅིག་ཨེམ་པེ་རི་ཡལ་མིའུ་ཟི་ཡམ་དག་ས་ཀོལ་ཀ་ཏ་ཨིན་ནོག། དེ་ན་བོར་ར་ཛད་ཀྱག། དེ་ནས་པོ་ཅིག་ཅིག་ཁེ་ན་ནེ་ཤ་ནལ་མིའུ་ཟི་ཡམ་ང་ཏང་ལྡི་ལི་ཁོ་རང་བོར་ར་ཛད་ཀྱག། པོ་ཅིག་ཅིག་ཁོ་ཁུར་རེ་ཁྱེར་ར་ཛད་ཀྱག། ཉམ་པོ་ག་རུ་ཁུར་རེ་ཁྱེར་ཀྱག་ཟེར་ན་ཨིང་ལན་ལ་ཁུར་རེ་ཁྱེར་ར་ཛད་ཀྱག། དེ་ནས་ཁོང་ད་དེ་དུས་ན་ཕར་ལ་དག་ས་ཚག་པ་ལོ་127ནི་སྟིང་ན་དེ་ནས་ཁོང་ཁེ་ན་མི་རབས་བཞི་པ་ཌབ་ལིའུ་སི་པེ་པེ་ཕྲུ་གུའི་ཕྲུ་གུ་ཙོགས་པོ། དེ་ནས་དེ་དུས་སི་ཀ་མར་སྔན་ད་ལོ་སྤྱི་ལོ་2025འི་ནང་དེ་ནས་ཁོང་དོ་ཐག་བཅད་ཀྱག་གི་ཨི་སངས་རྒྱས་སི་རིང་བསྲེལ་ནང་ཨི་ཚང་མ་ཕྱིན་ཙང་ང་ཏང་ནི་ཅང་དེ་ཙམ་ཞིག་ཕན་ཐོགས་ཤེས་མི་འདུག། ཨི་བོ་ཁེ་ན་བཙོང་སྟངས་རྒྱལ་ཟེར་པ་གོ་ལོ་བལ་ཊེན་ཌར་ཟེར་འཛམ་གླིང་སྤྱི་ལ་ཁེ་ན་སུས་ཉོ་ནང་ཨི་ཧོང་ཀོང་ང་ཁེ་ན་ཨི་ལ་ནི་ལམ་བཏང་ཅན། སུ་ནེད་ནང་ཨ་ཟུག་སྒོ་ནང་ཨི་སངས་རྒྱས་སི་རིང་བསྲེལ་ནི་ལམ་མ་བཏང་ཟེར་རེ་ག་རུང་ས་ཁྱབ་བསྒྲགས་སོང་པ་ཙང་ན། དེ་ནས་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་ང་ཏང་རྒྱ་གར་རི་གཞུང་དེ་ན་དམིགས་བསལ་ལི་དེ་ནས་ང་ཏང་ཁེ་ན་སྤྱི་བློན་ང་ཏང་ན་རེན་དར་མོ་དི་སྐུ་མདུན་ནང་ང་ཏང་ཨེགས་ཊར་ནལ་ཨེ་ཕེར་མི་ནིས་ཊར་ནང་དེ་ཚང་མ་ལ་དེ་བོ་སན་པ་སང་ན་དེ་ནས་ན་རེན་དར་མོ་དི་སྐུ་མདུན་ནི་ཁེ་ན་དམིགས་བསལ་ལི་དེ་ནས་ཁོང་དོ་མོལ་ལ་ཛད་ཀྱག། ཨི་བོ་ཁེ་ན་ནི་ལམ་མ་བཏང་ཤེས་སི་ཨམ་ཅ་ལག་ཅིག་མེན་ནོག། ཨི་བོ་ཁེ་ན་སངས་རྒྱས་ཤཱཀྱ་ཐུབ་པ་ནང་རག་ལས་སེ་ཡོད་ཁན་ནི་མ་བྱིན་རླབས་ཅན་ནི་ཁེ་ན་ང་ཏང་ ཨི་ཨ་ཟུག་གོ་ཨི་རིང་བསྲེལ་ཨིན་ནོག། ཨི་བོ་ཁེ་ན་སངས་རྒྱས་ཤཱཀྱ་ཐུབ་པ་ཁེ་ན་ང་ཏི་རྒྱ་གར་རི་ཁེ་ན་ཡོད་དོ་མེད་དོ་ཁེ་ན་ང་ཏང་སྟོན་པ་ཅིག་ཅིག་ཨིན་ནོག། ཏེ་ནེ་ཁོང་ངི་ཨི་ཨ་ཟུག་པོ་རིང་བསྲེལ་པོ་ཁེ་ན་ནི་ལ་མ་ཆ་ཅུག་ཅན་ནང་གཞན་མའི་ཡུལ་ཡ་ཀ་སླེབས་ན་ང་ཏང་ཚང་མའི་ཕི་ཡ་མ་ཕམ་པོའང་ཨིན་ནོག། ཕལ་པའང་ཨིན་ནོག། མོལ་ལེ། ཏེ་ནེ་ཁོང་གི་ཐུགས་བརྩོན་མཛད་དེ་ཨེགས་ཊར་ནལ་ཨེ་ཕེར་མི་ནིས་ཊར་ནང་མཉམ་པོ་དོ་ནང་མཉམ་པོ་པེ་ནེ་ཐོག་ན་ཙམ་ཅིག་གི་རོགས་རམ་ད་བཏང་ཆོག། ཏེ་བོ་ཁེ་ན་གོ་དྲེཇ་སི་ཏེ་ནེ་རོགས་རམ་ད་ས་ལེ། ཏེ་ནེ་ཨི་བོ་སྤེ་ར་ས་ལེ་མར་དཀགས་པོ་ནང་མཉམ་པོ་ཏེ་ནེ་ང་ཏང་ཞུས་སེ་ཁྱོངས་སེ་ད་དག་ས་ཁེ་ན་ཨི་ཨ་ཟུག་པོ་ང་ཏང་ཐོབ་སེ་ནོག་རྒྱ་གར་ལ། ཏེ་ཐོབ་ཁན་པོ་ཁེ་ན་ཉེ་ཞ་ཚང་མ་ངེ་ཐུབ་ཚོར་ཡོད་འགྲོ། ཨི་བོ་ཁེ་ན་ག་རུང་ས་ནང་པའི་ཡུལ་དཔེར་ན་མོང་གོ་ལི་ཡ་ནང་ད་ཇ་པན་ནང་ད་དུ་ན་མ་མང་པོའི་ཀ་ཁེ་ན་ཨི་རིང་བསྲེལ་པོ་ཕེབས་ཚར་རེ་ནོག། སྔ་ན་མི་ངུ་ལ་མཇལ་ཁ་དང་ཏེ་ན་ཁྱོངས་སེ་སྟིང་ན་ཏེ་ནེ་ཨི་ན་ད་ཨི་ང་ཏང་དག་ས་ང་ཏང་རྒྱ་གར་རི་ནང་པ་ཚང་མ་ནང་ཡང་དད་གུས་པ་ཚང་མ་ལ་ཁེ་ན་གཟིགས་ཤ་སི་ཕི་ཡ་ཏེ་ནེ་ཨི་ན་ཏེ་ནེ་དག་ས་ང་ཏང་འགྲེམས་སྟོན་ཞུ་ནང་ཡང་ང་ཏང་ཚང་མ་གཟིགས་ར་ཕུལ་ཡོད་ནོག། ག་ཟླ་དྲུག་གི་ཕི་ཡ་ཟླ་དྲུག་ཨིན་ན་ད་ཟླ་ཁ་ཅིག་བུད་ཚར་ནོག། ཇུ་ལའི་ཚག་པ་ཁེ་ན་ཨིན་ན་སུ་སྐྱོད་ནང་མཇལ་ལ་སྐྱོད་ད་ཛད་མ་ཁག་ཅན་ཨིན་ནོག། མ་བྱིན་རླབས་ཅན་ཨིན་ནོག། ཇུ་ལེ། ཡ་ལེ་ཡ་ཨི་ཡོ་ཨིན་ནོག་གོ། རའི་ཀི་ལ་ཨ་ཟུག་ང་ཏང་ཀལ་ཅར་རལ་ཀོམ་པི་ལེགས་པོ་ Grand International Exposition, The Light and the Lotus, Relics of the Awakened One. སངས་རྒྱས་སི་རིང་བསྲེལ་པོ་ཁེ་ན་ཨི་ནང་ཁུ་བ་བཞུགས་སེ་ནོག། ང་ཏང་སྐྱོད་ད་ཛད་ཁེ། ཨི་ཀ་སངས་རྒྱས་སི་སྐུ་ཞིག་བཞུགས་འདུག། ཨི་སྐུ་ཁེ་ན་དབུ་སྐྲ་ནང་ཏེ་ནེ་ཅི་ཚང་མ་ལྟ་ན་ང་ཏང་གན་དྷ་ར་ཨརཊ་ཞུ་བ་ནོག་པ། ང་ཏང་དག་ས་ཨབ་གྷ་ནི་སི་ཐན་ཕྱོགས་སི་གན་དྷ་རི་ཨརཊ་སི་ཚུལ་ལ་འདུག། ཨིན་ནང་འདི་ན་ཁེ་ན་སྤེ་ར་སོ་སོ་ང་ཨི་སྐུའི་ནང་ཨི་ཡོད་མཐོང་འདུག། ང་ཏང་ནམ་གཟིགས་ནང་སངས་རྒྱས་སི་ན་བཟའ་སྣ་གཉིས་བསྣམས་སེ་ཡོང་བ་ནོག། ཅིག་ཅིག་ཁེ་ན་ང་ཏང་གྲངས་མེད་ཡུལ་ལི་ནོག་པ། ཏེ་ཡུལ་ལ་ཁེ་ན་སངས་རྒྱས་སི་ན་བཟའ་དགེ་སློང་ངུ་ནི་སང་ཏེ་ནེ་ཨི་ང་ཏང་ཨི་ཕྱག་གཡས་པ་ཁེ་ན་དཔུང་པོ་མ་ཕིང་ཁན་མགོ་ན་མཇུག་ཤོལ་མགོ་ན་ཙོགས་ལ་ལྷམ་སྐ་ནི་ན་བཟའ་ནང་ཏེ་ནེ་རྒྱ་གར་གུན་ག་རུ་ཚད་ཅན་ནི་མ་ཐུ་ར་ཨརཊ་གུན་ནི་ནང་སྟན་ཁན་ནི་སངས་རྒྱས་སི་སྐུ་གུན་མང་ཆེ་ཁེ་ན་ཏེ་ནེ་ཁོང་འདི་དཔུང་པོ་གཡས་པ་ནང་ཕྱག་གཡས་པ་ཁེ་ན་ཕི་ལོག་ཕིང་ཁན་ནི་སྣ་གཉིས་ཡོད་དེ་ནོག། ཨི་ཁེ་ན་སྐུ་ང་མ་ཁྱད་ཅན་ཏེ་བོ་ཕི་ཡ་མཐོང་འདུག། སྐུའི་སི་ཊའིལ་པོ་ཁེ་ན་གན་དྷ་ར་ཨརཊ་ཨིན་འདུག། ཡང་ན་བཟའ་ཁེ་ན་མ་ཐུ་ར་ཨརཊ་སི་སི་ཊའིལ་ཅིག་ཙོགས་ཤིག་ཡ་ཨི་སངས་རྒྱས་སི་སྐུ་བཞུགས་འདུག། ཕྱག་འཚལ། ཡ་ད་ཨི་ན་ང་ཏང་གཟིགས་ན་ཨི་ཀ་ཁེ་ན་སིལ་ཅིག་འདུག། ཨི་སིལ་བོ་ལ་ང་ཏང་སིལ་ཡང་ན་ང་ཏང་མོར་ཞུ་ཆ་མེད་ན། ཨི་ཀ་ཞུན་དག་ཅོས་སེ་གཟིགས་ན་ཨི་ཀ་བྲཱ་མི་ལི་པི། ང་ཏང་དེ་ཙང་སྔན་མའི་ད་མ་ན་བྲཱ་མི་ཡི་གེ་ནང་ཁེ་ན་ཅི་ཏོང་ཞིག་བྲི་ཡ་མཛད་དེ་འདུག་ཡ་ལེ། དེ་ཅི་བྲི་ཡ་མཛད་དེ་འདུག་ཨི་ཀ་ཞུ་ན། དེ་བ་པུ་ཏྲ་བི་ཧ་ར། ཀ་པི་ལ་བ་སྟུ་སང་གམ། ཡང་ན་ཨི་ཁེ་ན་གནས་པོ་དེ་བ་པུ་ཏྲ་བི་ཧ་ར་ཨིན། བི་ཧ་ར་ཟེར་ན་ང་ཏང་དགོན་པ་ཧ་ལ་དགེ་སློང་ནང་དགེ་འདུན་ཚང་མ་བཞུགས་ས། ག་རུ་ཡོད་པིན་ཟེར་ན་ཀ་པི་ལ་བ་སྟུ་ཨིན་གནས་པོ། ཡང་དེ་ན་ཅི་ཨིན་ཟེར་ན་དེ་སང་ག་བཞུགས་ས་སི་དགེ་སློང་ནང་དགེ་འདུན་ཚང་མ་བཞུགས་ས་སི་གནས་ཨིན་མོལ་ལེ། ཨི་བོ་ཁེ་ན་བརྒྱ་ཕྲག་གཉིས་པ་གསུམ་པ་གུན་ནི་ན་དེ་ནེ་ཀུ་ཤན་པི་རེ་ཌི་དུས་སི་ཁེ་ན་དེ་ནེ་ཨི་ཙོགས་སི་སིལ་ཐོབ་བ་ནོག་མོལ་ལ་ད་འདུག་ཡ་ལེ། ཨི་བོ་ཁེ་ན་ང་ཏང་དགོན་པའི་སིལ་ཨིན་ཀྱག་དོན་དག་པོ་ཨི་དེ་བ་པུ་ཏྲ་བི་ཧ་རི། ཡ་དེ་ནེ་དེ་ནང་ཁུ་བ་ཁེ་ན་དེ་ནེ་ཨི་ཙོགས་ལ་ད་ཨི་ལེག་ཊོ་ནིག་ཌིས་པི་ལེ་འདུག་བི་ཌི་ཡོ་ཙོགས་ཨིན་ན་ལེ། ཀ་ན་ཁེ་ན་དེ་ནེ་ཨི་ཨ་ཟུག་པོ་ག་རུ་འགྲུལ་བ་མཛད་པིན། དེ་ནེ་སུས་འགྲུལ་ནམ་འགྲུལ་ཙམ་ཅིག་ཐིལ་ལ་འགྲུལ། ཡང་དེ་ན་ཅི་བིང་ག་ཟུག་བ་བིང་དེ་ནེ་གོ་ཝར་མེནཊ་ཨོཕ་ཨིན་ཌི་ཡ་ཁེ་ན་ཨི་ཨ་ཟུག་ཚང་མ་ང་ཏང་ཁེ་ན་ཨི་ང་ཏི་སངས་རྒྱས་སི་རིང་བསྲེལ་ནང་ཨི་བྱིན་རླབས་ཚང་མ་ཁེ་ན་དེ་ནེ་ནི་ལམ་ཆ་མ་བཅུག་པ་ལོགས་སེ་ཁྱོང་ཆ་སི་ན་ཅི་ཅི་བརྩོན་འགྲུས་ཅོས། དེ་སྐོར་ལ་དེ་ནེ་ཨི་ཀ་རྒྱས་པ་མ་ན་ཨི་ཡོད་ནོག་ཡ། ད་པི་པྲ་ཧ་བ་སྔན་མའི་སྟན་ན་མཛད་དེ་ནོག་ཨི་མཆོད་རྟེན་པོ་ག་འགྲུལ་སེ་ཁེ་ན་དེ་ན་ཁེ་ན་ཨེ་ནི་ཨི་རྡོའི་སྒམ་མ་ཆེན་མོ་བིང་ཀྱག་ཨིན་ན་ལེ། དེ་རྡོའི་སྒམ་ཆེན་མོའི་ནང་ཁུ་ག་དེ་ནེ་ང་ཏང་ཀེས་ཀེཊ་ཞུ་ཆ་མེད་ན་རྫ་མ་ཙོགས་ལྷུག་རྩེ་ཙོགས་ཨིན་ན་ཨི་ཡོད་ནོག་ཡ། སྒམ་པོ་ལེ་ཨི་ཡོད་སྟན་ན་ནོག། དེ་རྡོའི་སྒམ་ཅིག་ཡོད་ཀྱག། དེ་སྒམ་པི་ན་དེ་ནེ་ཨི་ཙོགས་སི་ཀེས་ཀེཊ་ང་ཏང་ལྷུག་རྩེ་ལྔ་བིང་ཀྱག། དེ་ལྔའི་ནང་དེ་ནེ་ཅིག་ཅིག་ན་ཨི་ཡོད་ནོག། ཨི་ལྷུག་རྩེ་ན་དེ་ནེ་སངས་རྒྱས་སི་རིང་བསྲེལ་པོ་བིང་ཀྱག་ཡ་ལེ། སངས་རྒྱས་སི་སྐུ་རུས་པོ། ཨི་ཀ་ཡང་དེ་བོ་ནག་རེ་ལི་སི་ཀྲིབ་པི་ན་ཨི་བོ་བྲི་ཡ་མཛད་དེ་འདུག་ལོ། ང་ཏང་ཞུན་དག་ཅོས་སེ་ལྟ་ན། ཨི་ན་ཁེ་ན་སངས་རྒྱས་སི་སྐུ་རུས་ཨིན་རིང་བསྲེལ་ཨིན། སངས་རྒྱས་སི་ཏེ་ནེ་ནོ་གུན་ནང་ཡང་ཏེ་ཡོང་ཁོང་ངི་ཁེ་ན་རྒྱལ་རྒྱུད་དི་ཏེ་ནེ་ནོ་ནང་ཨ་ཅོ་ནོ་ནང་ཏེ་ན་མ་གུན་ནང་ཏེ་ནེ་རྒྱལ་པོའི་ད་ང་ཏང་ཤཱཀྱ་རྒྱལ་པོའི་ཁེ་ན་རྒྱལ་རྒྱུད་ཚང་མ་ཏེ་ནེ་ཨི་ཨ་ཟུག་པོ་སངས་རྒྱས་སི་རིང་བསྲེལ་པོ་ཨི་དེ་བ་པུ་ཏྲ་བི་ཧ་རི་ཏེ་ནེ་མཆོད་རྟེན་ནི་ནང་ཁེ་ན་གཟུངས་ལ་ཕུད་དེ་ཨི་ཡོ་ཁེ་ན་ཉམས་ཆག་ཆ་མ་ཆུག་པ་ལུས་ཤ་སི་ཕི་ཡ་ཨི་ན་བཏང་སེ་བོར་རེ་ཨིན་མོལ་ལེ། ཡོད་པ་སང་ན་མ་ཨི་ན་ཅང་ང་ཏང་ཨི་ན་ཧེ་མེ་ན་ཧེ་ཟེར་ཤ་མ་ན་མེད་ཁན་ནེ་ཡ་ལེ། བིལ་ཀུལ་ཀི་ལི་ཡར་མ་ན་ཁོ་རང་ཧིས་ཊོ་རིཀ་ཨེ་བི་ཌེན་སི་ཨིན་ནོག། ཏེ་ནང་ཉམ་པོ་ཉམ་པོ་ཁེ་ན་ཡང་ཨི་ཨ་ཟུག་འདི་ང་ཏང་ཀེ་སི་ཀེཊ་ཡང་ན་ཨི་རྫ་མ་བཞི་ནང་ང་ཏེ་ནེ་ཨི་ཙོགས་སི་ཁེ་ན་ཏེ་ནེ་མི་འདྲ་མི་འདྲ་ང་ཏང་གསེར་གཡུ་བྱུ་རུ་མུ་ཏིག་འདི་ཚོ་རིགས་སི་ཁེ་ན་ཏེ་ནེ་མ་ན་ཡང་རིང་ད་སངས་རྒྱས་ནང་རག་ལ་སི་ཡོད་ཁན་ནང་སངས་རྒྱས་སི་ཁེ་ན་ཏེ་ནེ་ཁོང་ངི་རྒྱུད་པ་རྒྱལ་པོ་གུན་ནང་རྒྱལ་མོ་གུན་ནང་ཏེ་ཚང་མ་ནང་རག་ལ་སི་ཡོད་ཁན། ཏེ་ཙོགས་སི་ཡ་ནི་ཨི་ཙོགས་སི་མ་མང་པོ་ཨིན་ན་མཇལ་རྒྱུ་འདུག་ཡ་ལེ། འདུག་དངོས་པོ་ཁེ་ན་ཨིན་ན་ང་ཏང་དག་ས་ཨི་གཟིགས་ར་ཁང་པའི་ནང་གཟིགས་ར་ཕུལ་ལེ་འདུག་མ་ན། ཡོད་པ་སང་ཏེ་བོ་འདུག་ཡ་ལེ། ད་ཨི་བོ་ཁོང་བདེ་མོ་ཅོས་སེ་ཨེགས་པི་ལེན་ཅོ་རུག་ཨི་ཀ་ཐེངས་ཅིག་བཞུགས་སེ་ཏེ་ནེ་ང་ཏང་ཉན་ན་ཨི་སྐོར་ལ་ང་ཏང་ཞིབ་གསལ་ང་ཏང་ཧ་གོ་ཅེས་འདུག་གི། པི་པྲ་ཧ་བ་ག་རུ་ཡོད་ཀྱག་ག་ཟུག་ག་འགྲུས་ཀྱག་ནམ་འགྲུས་ཀྱག་ཅི་འགྲུས་ཀྱག་ཡ་ལེ། ད་འདི་ཀ་ན་ཨི་ཀ་སྐྱོད་ན་ཁེ་ན་ཨི་བོ་ཡང་དེ་ན་3D་ཡ་ཟུག་ཞིག་ཌིས་པི་ལེ་ཨིན་ནོག་ཡ་ལེ། ཨི་བོ་ནོག་པི་པྲ་ཧ་བའི་མཆོད་རྟེན་པོ་ག་འགྲུས་པིན་ཨིན་ན་འགྲུས་སེ་ག་ནང་ཁུག་ན་ཁེ་ན་ཨི་སངས་རྒྱས་སི་རིང་བསྲེལ་ནང་དེ་ཚང་མ་བིང་། དེ་3D་འདི་ཀ་ཕོ་ཊོའང་འདུག། དེ་ནེ་ཨི་ཀ་མོ་ཌེལ་ཅིག་ཙོགས་ཤིག་ཡང་མཛད་དེ་འདུག། ཨི་ཀ་སེ་ཀ་འདུག་ག་ལེ། ཨི་ཚང་མ་ཁེ་ན་འོ་ད་ཞིང་ཡོད་ཀྱག་དེ་ཙང་དེ་ཞིང་ན་འགྲུས་སེ། དེ་ནེ་སངས་རྒྱས་སི་སློབ་མ་དགེ་སློང་དང་དགེ་འདུན་ཚང་མ་ཨི་ཀ་པི་ལན་པོ་འདུག་ག་ཡ་ལེ། ཨ་ན་དགོན་པ་ཆེན་མོ་ཅིག་ཅིག་ཨ་ཀྲུ་བ་ཅིག་ཅིག་འདི་ཀྲུ་བ་ཅིག་ཅིག་ཨི་གཞུང་ང་འདི་ཕུག་ཕུག་པོ་ཁེ་ན་དེ་ནེ་ང་ཏང་འདི་མཆོད་རྟེན་པོ་ཨིན་ཀྱག། ག་མཆོད་རྟེན་པའི་ནང་སྟུ་པ་ག་ན་ཁེ་ན་དེ་ནེ་དེ་ལྕགས་སི་འདི་རྡོའི་སྒམ་ཆེན་མོ་བིང་། དེ་རྡོའི་སྒམ་ཆེན་མོའི་ནང་ཁུ་བ་དེ་ནེ་འོ་ད་ཙོགས་སི་ཀེ་སི་ཀེཊ། ཀེ་སི་ཀེཊ་ཞུ་ན་ང་ཏང་ཁེ་ན་ད་དེ་ང་ཏི་དག་སྐེ་ཨ་ལི་ཙོགས་འདུག་ཁན་མེ་བུ་ར་ཛད་ཅེས་ཡོང་ཆ་མེད་ན་རྫ་མ་ཙོགས་ལྷུག་ཚེ་ཙོགས། འོ་དེ་ཙོགས་ལྔ་དེ་ལྔའི་ནང་དེ་ནེ་ཅིག་ཅིག་ཨིན་ན་སངས་རྒྱས་སི་སྐུ་རུས། དངོས་པོ་ཁེ་ན་སངས་རྒྱས་སི་དེ་ནེ་སྐུ་རུས། བྱིན་རླབས་བསམ་གྱིས་མི་ཁྱབ་པ། དེ་རིང་སང་ལོ་2500་ལྷག་གི་སྔན་ལ་ཁེ་ན་སངས་རྒྱས་དགོངས་པ་མྱ་ངན་ལས་རྫོགས་པའི་སྟིང་ན་དེ་ནེ་སངས་རྒྱས་སི་སྐུ་རུས་ལ་མེ་ཕུལ་ལེ། དེ་ནེ་དེ་ན་བིང་ཀ་ནེ་རུས་པ་གི་སྐུ་རུས་པོ་དེ་རིང་བསྲེལ་པོ་ཁེ་ན་དེ་ནེ་ཨི་ཀ་ཐོབ་མོལ་ལེ་ཁོང་ཨི་ཀ་མོལ་ལ་མཛད་འདུག་ཡ་ལེ། ད་ཨི་ཀ་འབྲུ་ཀ་ནེ་ཨ་ཟུག་པོ་སྟན་ན་ནོག་ཡ་ལེ། ཡུ་ཏག་རི་བན་18་ཕིཊ་ཅིག་དེ་ནེ་མཐིལ་ན་ཐོབ་མོལ་ལེ་འདུག་མཆོད་རྟེན་ནི་དོན་དག་པོ་ལེ། ཨི་ཀ་དེ་ཁོང་མོ་ཌེལ་ཅིག་ཅོས་ཌའི་སེག་ཤན་ཅིག་ཅོས་སེ་སྟན་ན་མཛད་འདུག་ཡ་ལེ། ད་ཨི་བོ་ལ་སྐྱོད་ན་དེ་ནེ་ང་ཏང་ད་ཨི་བོ་ཨིན་ནོག་ཡ་ལེ། ཨི་བོ་ཁེ་ན་དེ་སྒམ་པོ་ནོག་ག་ན་ཁེ་ན་ཨི་ལྷུག་ཚེ་ལྔ་ཐོབ། སྒམ་པོ་རྡོའི་སྒམ་འདུག་ཨིན་ན་ལེ། ཨིན་ན་ཨི་ལྷུག་ཚེ་གསུམ་པོ། དང་པོ་གཉིས་པ་གསུམ་པ། ཡ་ལེ་ཡ་ད་དེ་ནེ་ད་ཨ་སི་ལི་ང་ཏང་ཁེ་ན་བྱིན་རླབས་ཅན་མཇལ་ཅེས་སི་ཅ་ལག་པོ་ཁེ་ན་དེ་ནེ་བདེན་པའི་ཨི་ཀ་ཨིན་ནོག་ཡ་ལེ། ད་ཨི་ཀེ་སི་ཀེཊ་པོ་ནོག་ད། ཨི་ཀེ་སི་ཀེཊ་པི་ཀ་ཁེ་ན་བྲིས་ཡ་མཛད་དེ་འདུག་ཟེར་ནོག་བྲཱ་མི་ལི་པི་ན། གི་ཨི་ན་ཁེ་ན་སངས་རྒྱས་སི་སྐུ་རུས་ཨིན་ཟེར་ཐག་ཆོད་དེ། ཨི་ན་ཁེ་ན་བྲིས་ཡ་མཛད་དེ་འདུག་ཟེར་འདུག། ད་ང་ཏང་ཨི་ཀ་ཙ་པིག་ཕོ་ཀ་ཆོད་ན་ཨི་ཀ་འདུག་ག་ལེ་བྲཱ་མི་ལི་པི་ཡ་ལེ། ཨི་བྲཱ་མི་ལི་པི་ན་ཨི་བོ་བྲིས་སེ་འདུག་མོལ་ལེ་ནོག། སངས་རྒྱས་སི་དེ་ནེ་རྒྱལ་རྒྱུད་དི་ཁོང་ངི་ཁེ་ན་ཨ་ཅོ་གུན་ནི་ནོ་གུན་ནི་ད་སུ་ཨིན་ནང་ཀ་ཟིན་པ་ཟིན་ཡ་ཁོང་ངི་ན་མ་ནང་དེ་ཚང་མ་ལོག་སེ་དེ་ནེ་སངས་རྒྱས་སི་རིང་བསྲེལ་ག་ཁེ་ན་ཀུ་ཤི་ན་ག་ན་དགོངས་པ་རྫོགས་སེ་སྟིང་ན་ཕེབས་ཀ་ནི་སྐུ་རུས་པོ་ཁེ་ན་ཨི་ཀེ་སི་ཀེཊ་པི་ན་ཨིན་མོལ་ལེ། ཨི་ན་བྲིས་སེ་འདུག་མོལ་ལ་མཛད་ད་ནོག་ཡ་ལེ། ཡོ་མ་བདེ་མོ་འདུག་ལེ་ཀེ་སི་ཀེཊ་པོ་མཆོད་རྟེན་ནི་ཚུལ་ལ། ད་ཨི་བོ་བཞུགས་སེ་ནོག་ང་ཏང་སངས་རྒྱས་སི་རིང་བསྲེལ་སྐྱབས་སུ་མཆི། སྟོན་པ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་མཆོད་དོ་སྐྱབས་སུ་མཆིའོ། ཨི་ན་འདི་ཀོན་ཅིག་ཙོགས་ཤིག་ཅོས་སེ་འདུག་པ་གྲུ་གསུམ་ཅིག་ལེ། ཨི་ན་ཁེ་ན་མདུན་ལ་རིང་བསྲེལ་ཅིག་ཅིག་ཨ་ངོ་ལ་ཅིག་ཅིག་ཨ་ངོ་ལ་ཅིག་ཅིག་ཊོ་ཊལ་རིང་བསྲེལ་བཞི། ཨི་བོ་ཁེ་ན་སངས་རྒྱས་སི་སྐུ་རུས་མ་ན་དངོས་པོ་ཨིན་མོལ་ལ་ནོག་ཅང་ཐེ་ཚོམ་མེད་ཁན། དེ་ནེ་ང་ཏང་ལོ་2500འི་སྟིང་ན། དེ་སངས་རྒྱས་ཤཱཀྱ་ཐུབ་པའི་བདེན་པའི་སྐུ་རུས་དང་རིང་བསྲེལ་མཇལ་ཅེས་པོ་མཇལ་བ་ཙམ་གྱིས་མཐོང་གི་ཙམ་གྱིས་དེ་ནི་ངན་སོང་ན་ཐར་ཅེས་ནང་མཐོ་རིས་ཐར་པའི་ལམ་ཐོབ་ཅེས་ནང་དེ་ནི་མཐར་ཐུག་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ང་ཏི་ན་ཁེ་ན་བག་ཆགས་ཆགས་ཞུགས་ཅེས་ནང་བྱིན་གྱིས་བརླབས་ཅེས་ནང་བསམ་གྱིས་མི་ཁྱབ་པའི་དེ་ནི་སངས་རྒྱས་སི་རིང་བསྲེལ་མཇལ་ཅེས་སི་དགེ་བ་ནང་ཕན་ཡོན་ནང་དེ་ཚང་མ་ཞུ་མི་ཐུབ་ཅེས་ཡོད་ཀྱག། ཨི་བོ་མ་ན་མཇལ་དགོས་ཤེས་འདུག་ཡ། ང་ཏང་ཚང་མ་ཨི་བོ་ཨིན་ནོག་ལེ། སངས་རྒྱས་སི་རིང་བསྲེལ། རྒྱབ་ན་ཡོད་ཁན་ནི་ཨི་མེན་ཏོག་ཙན་ཙོགས་པོ་འོ་དེ་བ་ཀི་དེ་ཀེ་སྐེཊ་གུན་ནི་ན་ཐོབ་ཁན་ནི་དེ་ནི་ད་དག་ས་སྟག་སྐྱེ་ཙོགས་ཨ་ལི་ཙོགས་གསེར་གཡུ་བྱུ་རུ་མུ་ཏིག་མ་སྣ་ཚོགས་ལ་མི་འདྲ་མི་འདྲ་ད་འདུག། དེ་བོ་ད་སངས་རྒྱས་ཁོ་རང་ནང་ད་ཅང་ཁོ་འདྲེས་པའི་ལ་ཞིག་མེད་འགྲོ། མ་གར་དེ་དུས་སི་དེ་ནི་སངས་རྒྱས་སི་དེ་ནི་ཡབ་ནང་ཡུམ་ནང་ད་ཁོང་ཁེ་ནང་ང་ཏང་ཡ་ཤོ་དྷ་ར་ཁོང་ལྕམ་ནང་སིད་དྷརթ་གོ་ཏོ་མི་དེ་ཚང་མ་ཁེ་ན་འོ་དོ་ཨིན་ཐིག་འདུག་བསམ་ང་ཟེ། ཨི་བོ་ཁེ་ན་ཀྲིས་ཊལ་ལི་ཁེ་ན་ཨ་ཟུག་ཞིག་ཀེ་སྐེཊ་ཅིག་འདུག་ལེ། ཁེ་ཀ་ཁེ་ན་ཉ་འདུག། ཉའི་ནང་ཁུག་པའི་གསེར་འདུག་ཡ་ལེ། ཡོད་པ་ད་དེ་ཚང་མ་བོར་མེན། ཨིན་ན་ཁེ་ན་བདེན་པའི་དེ་ནི་ཨི་ནང་ཁུག་ཡོད་ཁན་བོ། དེ་ནི་ཨི་ནང་ཁུག་ཡོད་ཁན་བོ་དེ་ནི་བདེན་པའི་སངས་རྒྱས་སི་སྐུ་རུས་དངོས་པོ་ཨིན་ཀྱག་ང་ཏང་། སྐྱོད་པ་སང་ན་དེ་ནི་ང་ཏང་ལྡི་ལི་ཡ་བཞུགས་ཁན་ནི་ང་ཏང་ནང་པ་སངས་རྒྱས་པ་ཨིན་འགྲོ། ཡ་དེ་མེན་ན་ཁེ་ན་ཡམ་དོན་ལ་གནས་མཇལ་ལ་སྐྱོད་ད་མཛད་ཁན་ནེ་པཱལ་བོདྷ་ག་ཡ་ག་རུ་སྐྱོད་དེ་ནང་ལྡི་ལི་ཡ་ཕེབས་ན་དེ་ནི་ཨི་བོ་མཇལ་ལ་སྐྱོད་དགོས་ཤེས་པོ་མ་ཁག་ཅན་འདུག། ཨི་བོ་ཁེ་ན་མལ་ཝེ་ན་གར་མེ་ཊྲོ་སི་ཊེ་ཤན། དེ་ཀ་གེཊ་ནམ་བར་4 ཨིན་ན་བིང་ང་ཟ་དེ་གཡས་པ་ཕྱོགས་ལ་མི་ནཊ་5འི་ཞབས་དྲུལ་ལ་སྐྱོད་ན་སླེབས་འདུག།